Όπου και μάμπια, σε αρόλι, κουκουέ να μα, που είναι η φίλη σε αρόλι, είναι η μεσίλια σε αρόλι, που πες αρόλι, μα κουκουέ θα λέει. Μην είναι με πιες όλα σε αρόλι, που είναι η φίλη σε αρόλι, που πες αρόλι, μα κουκουέ θα λέει. Μην είναι με πιες όλα σε αρόλι, που είναι η φίλη σε αρόλι, που το γιάρα μου κάπου, που τα τα μα, te kogo lume suele kuto yara betu me sogo kuto yara era mia sa via ka di de kina wi pen ka tau sa shi ba de me sima ne ka de ya li se ne ma e sa via ka se se ta dai me do so pa ta ma se ma de san me bu lu lai me so ye ya so de cha chi me so ye อันนี้อยู่บาลเตยาสาเปลี่ยนอย่างแห่เตยาสาเป็นประเภทที่อยู่กับเราถ้าเช่นเปลี่ยนนะบางว่าบาลเตยามาอายุวันโนทุกข์ขันธ์บาลปฏิปทาปิสสเมเรสอเตกาเชสาปาเตฉันตาเตสังโฆอาจีเตปิยอนะเป็นก้าวเลย ဒါကတော့မြတ်စွာဘုရားစကားတော်မှာပေါ့နော်မထေရကြီးရဲ့အကြံရှင်းပြချက်ဒါဆိုအနေအဆုံးအကျဉ်းပေါင်း100ဆံပြန်ရတယ်နော်မထေရကြီးကသူတော်အကြံမှာမှတ်တဲ့ဆိုရင်ဒါဘဝတရားမှာအမတန်မှချမ်းသာတယ်ဝမ်းသာတယ်ပြီဆိုဒါဆိုအဲ့ဒါတိရိစ္ဆာန်တကောင်ကြီးလိုက်မယ်ဆိုရင်အလောက်ကြီးအကျိုးရ เออเมษาพยาธิโยเสมิงดงเดลูโซสวยอะกุโตคิวเตปอวอโฮเดจาจุไลเมสวยเอริอะจูโกอะเจนปาวตะทาวซาเปียนยามเฮเดอะโซมันเดจิเยกามันเดสวยนาวบอวาตะทาวมาตะเปกาเชเนลาบาเดชันดาเดคอนอาจีเดปิยอ ကောင်းတော့အဲ့ဆိုအဲ့ဒါဘူဇိုးဘူးမှာဆိုအဲ့တော့ယဟတော်ကဒီလာပြည့်တဲ့ဆိုရင်ယဟပြည့်အဲ့ဒီမှာဒီကြောဖြစ်တာဒါဆိုယဟပြည့်ကိုပစံကိုင်းတဲ့ယဟကိုဒီလူမဲဆိုရင်တက္ကရာကမှာတို့အားလုံးအမြဲတမ်းပြန်မယ်အနေအဆုံးအကျိုးပေါင်း1000ဆောင်ပြန်ရမယ်လို့တည်ရနော်အဲ့ဒီတော့ယဟတော်တွေကဘုက္ခုကိုလည်းမယုံကြည်တဲ့အတွက်နော်တော်တော်များများကသီလမပြည့်စုံတဲ့ယဟတော်တွေကဘုက္ခုကိုမယုံကြည်တဲ့အတွက်သူတို့ကအလူခဏတခြားသူတို့ကဘုအတွက်တသက်အလူခဏသိမများပါဘူးသူတို့ကသင်္ခါအတွက်အလူခဏကြပါတယ်အဲဒီတော့သင်္ခါအတွက်အလူခဏကောင်းတယ်ဒါပေမဲ့သူတို့ကအဒီဟာကြောင့်သီလပုတ်ပြီး ကျူးလုံးကြပါကျွန်တော်ဆိုတော့အဲ့ဒီမှာအားနဲ့ချက်ကိုမမြင့်တော့တက္ကရာကမလေးကတက္ခအတွက်လူတယ်လေဒါကြောင့်ငါသီလဘယ်လောက်ပြည့်ပြည့်ကိစ္စမရှိဘူးတက္ကရာကမှာသူကတက္ခအတွက်လူမဲဆိုရင်ကျောင်းသားတွေရဟန်းတွေကဘယ်လောက်ဆိုးဆိုးအဲ့ဒီအကျိုးမှမရှိဘူးမထွက်နိုင်အောင်အကျိုးတအားများကျွန်တော်တာရီပုတ်ရာမောကလမထေကြီးယူဖို့လူတယ်လို့ဖြစ်ပါတယ် ဆိုယီစာထားတဲ့လိန်ပြတတ်တဲ့ညာစာစားတဲ့ယဟန်တွေကိုစုံပယ်လိုက်ပြီးတော့အနေဆုံး၄ပါးရှိရမယ်များဖြင့်၅ပါးပင်တည်း၅ပါးရှိတဲ့ဆိုရင်အဲ့ဒီ၅ပါးကိုလူမဲဆိုရင်တန်ခါတာဒီမာဆိုပြီးတော့ညွှန်မဲဆိုရင်တာရီပုတ်ကမောကလမထေကြီးယူဖို့လူတယ်လို့ဖြစ်ပါတယ်တဲ့ အဲ့တော့ဒါမဖြစ်အောင်ဦးစင်ကအကြောင်းမတွေ့ပါဘူး။ဘာကြောင့်ကောင်းလဲဆိုတော့အဲ့ဒီမကောင်းတဲ့ယဟန်တော်တွေကိုလူမဲ့ဆိုလို့ရှိရင်သူတို့ကယဟဝတ်ခွဲဆက်ပြီးတယ်လေ။အဲ့တော့သူတို့ကဆက်ယဟဝတ်တဲ့အတွက်သူတို့ကဆက်ယဟန်ခံပြီးနိုင်တယ်။တခြားလူတွေကိုတခြားတက္ကရာကမာတွေကိုနော်တခြားတက္ကရာတွေကိုသူတို့ယဟဝတ်ပြီးနိုင်တယ်။ အဲ့တော့အဲ့ဒီတခြားတက္ကရာတွေကယဟန်ကောင်းဖြစ်နိုင်တယ်။
Eri ma più tantana as mangazon tongana. Eri yahani bubama lo luke mi soroshien. Eri yahani da luce ma bo. E lo luce la idio. Luca on te yau yahawa me soposura. Lo cinaio. Dajo. Tenka do bu. Tenka a chi. Topa meso e. E jo e madame amyan. ธรรมยะหันโดริกาคุกุปุเปลี่ยนเส้นชินยานะเนาะกาวมีตรุกาตังคาด้วยหลุเตตรุมามีไม่ถั่วနိုင်အောင်အကျိုးများတယ်ဓမ္မငါတိလာပြည့်တဲ့ဆိုရင်မြေးကြပါဘူးအဲဒီတော့အဒီယဟန်တော်တွေကဒီဟာအញ្ញာရှိမိတ်ကြလေးဒီရွှေရဲ့ဘုရားမထားကြအဲဒီမှာအဒီယဟန်ဒီအញ្ញာတနာစီယာကြီးဖြစ်ပါ